တနင်္ဂနွေနေ့မွေးသူအားလုံးမင်္ဂလာပါ2024ခုနှစ်အောက်တိုဘာတရနေ့နေ့ခုနှစ်နေ့အတွင်းမှာအခက်အခဲတွေကြောင်းလာနိုင်မယ်ရပိုင်ခွင့်တွေကိုပြန်လည်တောင်းဆိုနိုင်မယ်ပြောင်းလဲခြင်းနောက်ကတိုးတက်မှုရှိမယ်ရပတိဘက်ကကြားရတဲ့နေ့တန်လန်းရှာဖွေနိုင်တယ်ငွေကြေးကိစ္စတွေအတွက်ပြောဆိုမှုကိုအဆင်ပြေမယ်တရနေ့မှာကောင်းသောနေထားနဲ့တိုးတက်မှုကံတွေပေါ်ထွန်းတယ်။နှစ်ရက်နေမှာငွေရေးကြေးကံကိစ္စ၊စီးပွားကိစ္စအဆင်ပြေမယ်။သုံးရက်နေမှာရှင်ပြိုင်မှုမှန်သမျှအောင်မြင်မယ်၊ဘဝအဆင်တိုးတက်မယ်။လေးရက်နေမှာရန်တိုက်ခံနေတဲ့ထိတိုက်တွေးပြီးမှအလိုရှိရာပြည့်စုံမယ်။ငါးရက်နေမှာမိကောင်းဆွေကောင်းထောက်ကူရမယ်။ခြောက်ရက်နေမှာအပြောင်းလဲတဲ့ခီးကိစ္စအဆင်ပြေမယ်။ခုနှစ်ရက်နေမှာငွေရေးကြေးကိစ္စတွေဆောင်ရွက်မှုအလုံးစုံအဆင်ပြေသောနေထားတွေကိုကြာရောက်မယ်။အောက်တိုဘာလ5ရက်6ရက်9ရက်နေ့တွေမှာကောင်းစီကောင်းလျှော်ပြုရဲထူးထူးခြားခြားကောင်းခြင်းကံတွေကိုရရှိမယ်အနာရောဂါကင်းမယ်ဒီတပတ်တာကာလအတွင်းမှာတနင်္ဂနွေနေ့စောက်ချာနေ့စနေနေ့မွေးသူတွေကိုကောင်းကျိုးပေးတယ်တနင်္လာနေ့ဇာသပတိနေ့မွေးသူများကြောင့်စိတ်နှောင်ရှိတိရှိမယ်နံပါတ်2 4 9ခန်းနေ့ချိုးပေးတယ်အဖြူစိမ့်မီကိုရောင်တို့ကိုဝတ်ဆင်သုံးဆွဲပြီးလိုရာကိစ္စဆောင်ရွက်ပါဒီကလအတွင်းမှာအောက်တိုဘာလ2ရက်နေ့ည10:50ရက်နေ့စပြီးနေကျက်တယ်။3ရက်နေ့ဝင်မိနစ်50မှာနေပြည့်ကျက်ပြီးတော့3ရက်နေ့မနေ့2:24မိနစ်မှာနေကျက်ချင်းပြည့်မြောက်မယ်။တနင်္ဂနွေနေ့မွေးသူတွေအတွက်3ရက်နေ့မနေ့နေထွက်ချိန်မနေ့6:00-9:00အတွင်းမှာနေမင်းရှိရာကိုမျက်နှာမူပြီးတော့လူရဆူတောင်းမှာထူးထူးခြားခြားဆူတောင်းပြေပါနိုင်မယ်။ကျေးဇူးတင်ပါတယ်အင်္ဂါနေ့မွေးသူအားလုံးမင်္ဂလာပါ2024အောက်တိုဘာလ1ရက်ကနေ9ရက်နေ့အတော်တွင်မှာအရေးပါတဲ့ဘဝပြောင်းလဲနေတိုးတက်မှုရှိမယ်နေရာထိုင်ခြင်းပြောင်းလဲနေတန်လန်းပေါ်မယ်ရန်အတိုက်ခံအလုပ်ကိုကျော်လွှားအောင်မြင်မယ်ဆုံးဖြတ်ချက်ချမှတ်မှုအစီအပြေမယ်ပေါ်လာတဲ့ခွင့်ရတွေကကောင်းသောခွင့်ရဖြစ်မယ်ဒီကလအတွင်းစတင်လိုက်တဲ့ကိစ္စမှသမျှဟာကောင်းသောအနာဂတ်နဲ့တိုးတက်မှုတွေကိုဖန်တီးဖြစ်ပေါ်စေတယ်ကိုယ်ပိုင်ရည်တည်ချက်နဲ့လုပ်ကံခြင်းတွေကောင်းသောတိုးတက်မှုရမယ်။အိမ်ပြင်အိမ်ဆောက်အိမ်ရောက်ရင်ပြောင်းကိစ္စတွေပါဝင်ပတ်သက်ရလိမ့်မယ်။တရက်နေ့မှာလုံသမျှအောင်မြင်ခြင်း၊ကြိုးပေးခြင်းကိုကြုံမယ်။နှစ်ရက်နေ့မှာရပိုင်ခွင့်တွေလည်းဝယ်ပြန်ရမယ်။သုံးရက်နေ့မှာမိကောင်းဆွေကောင်းထောက်ကူရမယ်။ဘဝတိုးတက်။လေးရက်နေ့မှာငွေကုန်ချေးချာများတဲ့တောင်ရက်ကိုတည်သွားစေရန်ရှိတတ်တဲ့နေ့စွန့်နိုင်နေတနိုင်ခွဲတွေအသွားလာကြည့်ဆိုင်ရမယ်။၅ရက်နေ့မှာအရာရာဆင်ပြေခြင်းကံကောင်းခြင်းလိုရာပြည့်စုံခြင်းမျိုးသမီးချီးကဲထူးထမ်းမှကုညီရခြင်းကိုကြုံမယ်။6ရက်နေ့မှာခီးကိစ္စလုပ်ငန်းကိစ္စဆင်ပြေမယ်။9ရက်နေ့မှာအရာဝင်းနဲ့ဆက်ဆက်ပြီးလုပ်တဲ့လုပ်တရားနဲ့ကောင်းသောကြိုးကျစုနဲ့တိုးတက်မှုတွေကိုအထင်ရှားရရှိပါမယ်။ဒီကာလအတွင်းအောက်တိုဘာလ5ရက်6ရက်9ရက်နေ့တွေမှာကောင်းစီကောင်းလျှော်ပြုရဲအနာရောဂါကင်းခြင်းနဲ့ကောင်းခြင်းကံတွေကိုရရှိပါမယ်။တနင်္လာနေ့ငါနေ့ဗုဒ္ဓနေ့မွေးသူနေ့နဲ့ပူးတွဲပြီးလုပ်တဲ့လူတရားကောင်းသောကျိုးဆက်ရရှိမယ်။တနင်္လာနေ့စနေနေ့မွေးသူတွေနဲ့ပတ်သက်ပြီးတော့စိတ်နှောင့်ရှက်ကတိကောင်းနေကြုံမယ်။တစ်ချောက်ကိုကနန်းနေကျိုးပြတဲ့အဝါရောင်၊နေဝါရောင်၊နုနေရောင်တို့ကိုတောပြီးလို့ရှိရကိစ္စဆောင်ရွက်ပါ။ဒီကာလအတွင်းအောက်တိုဘာလ2ရက်နေ့ည10:50မှာနေစချက်ပြီးတော့3ရက်နေ့မနေ့2:24မှာနေချက်ချင်းပြီးမယ်။အဲ့ဒီနေ့3ရက်နေ့ထွက်ပေါ်လာတဲ့နေမင်းရှိရာကိုမျက်နှာမူပြီးတော့အလိုရှိရာဆူတောင်းမှာထူးထူးခြားခြားဆူတောင်းပြခြင်းကိုရရှိပါလိမ့်မယ်ကျေးဇူးတင်ပါတယ်တနင်္လာနေ့မွေးသူအားလုံးမင်္ဂလာပါ2024ခုနှစ်အောက်တိုဘာလ1ရက်နေ့နေ့ခုနှစ်ရက်နေ့တော်တွင်မှာမိမိလိုလားချက်ရည်ရွယ်ချက်တွေကိုရှေ့တိုးလုပ်ပြီးအောင်မြင်နိုင်တဲ့အနေအထားကိုကြားရောက်မယ်အခက်အခဲအားလုံးကိုပြေလည်အောင်ဖြေရှင်းနိုင်မယ်ဘဝအခြေအနေအစဉ်တစ်ခုမြန်မာတို့တက်တဲ့နေထားနဲ့အောင်မြင်တဲ့အခြေအနေကောင်းကိုရရှိမယ်။ချက်ချင်းဆုံးဖြတ်ပြီးရှေ့တို့လုပ်ကင်ခြင်းတို့ရဲ့ကောင်းသောကျိုးဆက်နဲ့တိုးတက်မှုကိုခိုင်မာစွာရရှိနိုင်တဲ့ကာလဖြစ်တဲ့ဒီကာလဟာကိုယ့်အတွက်ကောင်းတဲ့ကာလပါပဲ။တရက်နေ့မှာလုံသမျှအစီပြေပြီးတော့ဘဝတည်လန်းပေါ်ပါမယ်။နှစ်ရက်နေ့မှာရှင်ပြန်မှုမှသမျှအောင်မြင်ခြင်းဘဝတိုးတက်ခြင်းရှိ။သုံးရက်နေ့မှာရန်တိုက်ခံတဲ့ရှင်ပြည်လောက်ရမယ်။လေးရက်နေ့မှာဖြစ်ပေါ်လာတဲ့ပြောင်းလဲဟာကိုယ့်အတွက်ကောင်းတဲ့ပြောင်းလဲဖြစ်ပေါ်ခြင်းဖြစ်တဲ့အဲလေးရက်နေ့မှာသွားလာနေတဲ့ကျူးဆက်ရမယ်တောင်ရက်ကုန်တည်သွားစေရနေဖြစ်တတ်တဲ့
ในส่วนไหนเนี่ยทนายกันด้วยมาตัวหลังคิวใส่ไหมงานยันนี้เราทุกๆจ้าจ้าก้าวยันเนี่ยตัวเด็กชนิดสิบลอยาพิสูจน์เนี่ยเพราะว่าเอาเงินเจริญกุญแจสิไหมช่วงยันนี้มาเงินเจริญกันตรงนั้นกับพวกกันตัวเด็กชนิดเจ้าไหมคนยันนี้มาเจ้าน้องเส้นเนี่ยจงบีมาดูสิยาพิสูจน์เจ้าอย่าสิบาลีไหมที่การละด้วยมาออกตัวละงานยันนี้ช่วงยันนี้คนยันนี้เดียวกองสีกองสูบอยู่มาทางกองเนี่ยจะติดเพื่อเด็ก ไอ้ยี่ดีมากองสีกองสูบอยู่นายกันเก่งเจ๋งการเมืองมาเจนี่ใช่ไหมล่ะจากกรณีนี้ผู้ทุนในงานนี้ไม่ตุนีก็กองชูไปเลยไหมตอนนี้หลังต่อจากไม่ตุนมีอาชีพเส้นเอาเสรีดีสิได้เดี๋ยวพยายามไปอย่างโน้นอย่างนี้ก็ต้องมาแต่ไม่ต้องชอบกูขนาดนี้ชูไปไปเลยชูไปไปแล้วสองยันไหนนะก็ นั่นเท่านั้นเสร็จเลยกูเนี่ยออกตัวไปแล้วนี่ยันนี่ยังเสียนายงานเสียสับปีนี้จะถ้าตัวยันนี่มันเนี่ยนั่นนายนั่นเสร็จเลยมันนี่จะเช่นปีเลยไอ้ตัวยันนี่มันเนี่ยทวีปยูซานี่มีก็ยันนามูปีเราลูซี่อาสุดามาสุดามเจี๋ยเจเน่ก้าวยังกันเนี่ยพี่บอกลาเจงโอ้จงด้วยนายมาเลยเจสุเทมาเลยงานนี้ไม่ตัวอาหลง เมื่อไหร่บ้างนั่นเท่านั้นเสียเลี้ยงตัวเวลาที่ยังกันเนี่ยคนยันเนี่ยโตด้วยมาเยี่ยบอะไรพวกอาเปียงเนี่ยเนี่ยโตเต็มสิเมียที่ยังทั้งยังเปียงเนี่ยเนี่ยเดินหน้าไปไม่ยังได้ข่าวน้องก็จะรออมยังไม่สมเพียรเช่นเช่นมาไม่เสียเปียไม่พอแล้วเนี่ยคุยเรื่องกางน้องคุยเพียไม่ที่กันนั่นด้วยสาดินไล่เด็กกิสามาตุมยาฮะกางน้องนั่งกันเนี่ยโตเต็มสิเมียก็พันนี้เพียบอสิเลย ก็เป็นยาดีเจนเนอร์โลกันเจนี่ก็ต้องดูแต่มุยามีเอ็มพีเอ็นเอสเอเอไอเบลกิสานีบางเว็บไซต์อะไรไหมเดี๋ยวนี้มาดูตัวมีอาวุธเช่นจูเปจิงก็เจอไหมเนี่ยนี่มาอยากไปกันเลยเว็บยามีตัวนี้มาไม่กังสุดกองทัพกูยามีเพราะว่าดูแต่เรื่องนี้มาไม่กังสุดกองทัพกูยามีเพราะว่าดูแต่เรื่องนี้มาไม่กังสุดกองทัพกูยามีเพราะว่าดูแต่เรื่องนี้มาไม่กังสุดกองทัพกูยามีเพราะว่าดูแต่เรื่องนี้มาไม่กังสุดกองทัพกูยามีเพราะว่าดูแต่เรื่องนี้มาไม่กังสุดกองทัพ
ုံးမယ်6ရက်နေ့မှာခီးကိစ္စလုပ်ငန်းကိစ္စအဆင်ပြေမယ်9ရက်နေ့မှာအရံဝင်းနဲ့ဆက်ဆက်ပြီးလုပ်တဲ့လုပ်တရားတွေကောင်းသောကြိုးကျေးဇူးနဲ့တိုးတက်မှုတွေကိုအထင်ရှားရရှိပါမယ်ဒီကာလအတွင်းအောက်တိုဘာလ5ရက်6ရက်9ရက်နေ့တွေမှာကောင်းစေကောင်းရှောပြည့်ရဲ့အနာရောဂါကင်းခြင်းနဲ့ကောင်းခြင်းကံတွေကိုရရှိပါမယ်တနင်္လာနေ့ငါနေ့ဗုဒ္ဓနေ့မွေးသူနေ့နဲ့ပူးတွဲပြီးလုပ်တဲ့လုပ်တရားကောင်းသောကြိုးဆက်ရရှိမယ်တနင်္လာနေ့စနေနေ့မွေးသူတွေနဲ့ပတ်သက်ပြီးတော့စိတ်အနှောင့်အယှက်ကတိကောင်းတွေကြုံမယ်16 9ခန်းနဲ့ချိုးပြတဲ့အဝါရောင်၊နေဝါရောင်၊နုနေရောင်တို့ကိုတောပြီးလို့ရှိရကိစ္စဆောင်ရွက်ပါဒီကဏ္ဍအတွင်းအောက်တိုဘာလ2ရက်နေ့ည10:30မှာနေစချက်ပြီးတော့3ရက်နေ့မနေ့2:24မှာနေချက်ချင်းပြီးမယ်အဲ့ဒီနေ့3ရက်နေ့ထွက်ပေါ်လာတဲ့နေမင်းရှိရကိုမျက်နှာမူပြီးတော့အလိုရှိရဆူတောင်းမှာထူးထူးခြားခြားဆူတောင်းပြည့်ခြင်းကိုရရှိပါလိမ့်မယ်ကျေးဇူးတင်ပါတယ်ဗုဒ္ဓနေ့မွေးသူအားလုံးမင်္ဂလာပါ2024ခုနှစ်အောက်တိုဘာလ1ရက်ကနေ9ရက်နေ့တော်တွင်မှာရံပတိဘက်ကနေထိတ်တိုက်တွေ့ပြီးမှအစဉ်ပြေမယ်လွယ်တကူရခြင်းမရှိဘူးအထင်မှားခံရမယ်ပြဿနာအုံတွေဖြေရှင်းရမယ်သူတစ်ပါးအမှုကိစ္စတွေအတွက်လိုက်လံပြီးတော့ကူညီဆောင်ရွက်ရနိုင်မယ်အင်းတွေးရေးပတိဘက်ကနေရှိမယ်ရင်းနှီးသူများနဲ့မကြာခဏစကားပဋိပက္ခတွေပြောရတဲ့အတွက်ဝေချင်းရင်းနှီးမှုမြုံနံနေဖို့အခြေစားတွေမလို့ရအောင်ရောင်းမဝင်မှဖြစ်တော့သတိထားရမယ်။တရက်နေ့မှာရံတိုက်ခံနေတဲ့ထိတ်တိုက်တွေ့တတ်တယ်။အရာရာသတိရှိပြီးတော့နှစ်ရက်နေ့မှာမိကောင်းဆွေကောင်းထောက်ကူရခြင်းဘဝတိုးတက်ခြင်းကိုကြောင်းမယ်။သုံးရက်နေ့မှာခီးကိစ္စပြောင်းလဲကိစ္စတွေအတွက်ဆောင်ရွက်လို့ဆင်ပြေမယ်။လေးရက်နေ့မှာငွေချေးကံလုပ်ငန်းကံဘဝကံကောင်းခြင်းတွေရှိ။ငါးရက်နေ့မှာရန်နဲ့ပဋိပက္ခနဲ့ရှင်းပြီးလောက်ရမယ်6ရက်နေ့မှာအခက်ခဲကြမ်းမှတိုးတက်ခြင်းအောင်မြင်ခြင်းတိုးတက်ခြင်းကိုကြုံမယ်9ရက်နေ့မှာရပိုင်ခွင့်တွေကိုလက်ဝဲပြန်လည်ရရှိအောင်ဆောင်ရွက်နိုင်တဲ့အနေအထားကြုံမယ်သတိပေးကြတာဒီကာလအတွင်း4ရက်နေ့မှာမဟာယကျမ်းနဲ့ငကဘောတပြိုင်တည်းထဲကျရောက်တဲ့အဲ့ဒီနေ့မှာမတော်ဆန့်ရဲ့ထူးသတိထားရမယ်အဓိကတောင်ရက်ကုန်တည်သွားစေနေရှိတဲ့တဲ့နေ့စရနိုင်တဲ့တန်တိုင်းခွဲကြအရာရာသတိထားရမယ်ထူးခြားချက်ကတော့
5月2日、6月2日、7月2日、8月2日、9月2日、10月2日、11月2日、12月2日、13月2日、14月2日、15月2日、16月2日、17月2日、18月2日、19月2日、20月2日、21月2日、22月2日、23月2日、24月2日、25月2日、26月2日、27月2日、28月2日、29月2日、30月2日、31月2日、32月2日、33月2日、34月2日、35月2日、36月2日、37月2日、38月2日、39月2日、40月2日、41月2日、42月2日、43月2日、44月2日、45月2日、46月2日、47月2日、48月2日、49月2日、50月2日、51月2日、52月2日、53月2日、54月2日、55月2日、56月2日、57月2日、58月2日、59月2日、60月2日、61月2日、62月2日、63月2日、64月2日、65月2日、66月2日、67月2日、68月2日、69月2日、70月2日、71月2日、72月2日、73月2日、74月2日、75月2日、76月2日、77月2日、78月2日、79月2日、80月2日
ตอนนี้มันเนี่ยเนื้อทรายเลยไอ้ทรายผิวหลังเนี่ยเนื้อกูไม่นำมือพี่หรอกอารมณ์เสียสุดามาสุดามพี่บ้านนี่ไหมเจ้าสุดเดียวมาจ้าตาประเดี๋ยวเนี่ยมวยตัวอารมณ์เมื่อไหร่บ้างนัทเอาเนื้อเสียดีกว่าเนี่ยเอาตัวเวลาเดียร์เนี่ยเนี่ยคนเนี่ยเนี่ยตัวด้วยมาแต่การอารมณ์ก็จอดว่าไหมเสียเปลี่ยนมือมาทำยังเอาไหมเข้าอารมณ์ก็จอดว่าไหนไหมไม่กังสุดกังทักกูยามไหม สุบังลงงานจูบีไหมสิมันจะติดเดียวไม่ได้เนี่ยเวจีเข้าเข้าสิ่งนี้ก็จะสิ่งนี้เวจีเนี่ยสาเหตุที่เขาสาการที่จูบยากกว่าสิไหมเวจีสุดท้ายวันนี้เสร็จมันก็เนี่ยที่จีมาย่านอะไรเวจีนี่ก็อารมณ์สีวันนี้อยากบอกว่าตัวเดิมตัวพี่เจ้าต้องส่วนอะไรปะนั่นก็เขาเนี่ยอยากสิ่งนั้นที่จีสาเหตุที่สามมันเนี่ยนั่นก็ตัวทุจริตเอาเงินมุกไปส่วนอะไรไหมแต่ยันนี่มาอย่างอันใดกันจะเรียกตัวเดิมไหม ในยันนี่มาดูยงทางดูมียาวตัวเดียวพิจารณาคุยพิจารณาพิมพ์ไหมตอนยันนี่อารมณ์เสียชั้นอาจจะเสียเพียงแค่กางเงินก็เจอไหมในยันนี่มาขี้กิสานี่เสียเพียงไม่ได้ไหมมาตรวจสอบนี่คือเสียไหมไอ้เนี่ยมาหายใจเนี่ยนักบวชเนี่ยด้วยพิจารณาเนี่ยพิจารณาตอนยังกูดีตัวเจนี่สิได้เดนี่สร้างในเนี่ยแต่ในกูเองตัวละคือเสียไหมงานยันนี่มาเวจีกันดูงานกันสิบวันกันก้าวไหมชาวยันนี่มายันน้องเสด็จเนี่ยเทิดใจด้วยเด้ คนยันนี่มาปอดอะไรคนยันนี่ที่กูเล็กแค่ปีละทุกเจ้าสาวมีมุ่งเนี่ยตัวเดียวก็ยาวพันนี้ในนี้ท่าสิที่กันนั้นด้วยอุตุภาระงานยังชาวยันคนยันนี่เดี๋ยวมาเขาสิเขาชอบอยู่ทุกเจ้าเจ้าคนยันกันเนี่ยจูบจริงกันเนี่ยก็ยาสีในมาเลยแต่พอถ้ากันนั้นด้วยมาแต่เนี่ยหลานนี่เจ้าจันนี่สนิทนี่มวยตัวเดียวเขาชอบไปปีละแต่เนี่ยก็เนี่ยพอทุกเนี่ยมวยตัวมีอาเจ้าเส้นน่าเสียดีสิทธิ์ไปเลย จะเลี้ยงกูเป็นอะไรจูบีบาร์เลยอยู่ยังพยายามมีกูยังนกูต้องบีบอ่ะลูกเสียกิสามีสองยันยันทุกทุกเจ้าเจ้าเอาเมียมาไหมเอาตัวบ้านนั้นในยันนี้เนี่ยเสนาเองอาเซชิมันนิสัจจะบีบอ่ะต้องยันนี้เอาไว้นานๆนั่นเสร็จเรียบร้อยเชิมาเนี่ยจะเชิมพี่สาวไหมต้องยันนี้มันเนี่ยนี่ทวดเดชิงอาซาบีมันเนี่ยกูนั่งด้วยเสียกูเมียนามูบีบอ่ะนี่ทวดเดชิงอาซาบีมันเนี่ยกูนั่งด้วย อารมณ์เสียสนับอยู่บ้างสุดท้ายจริงสนับอยู่จริงก็จงดูอย่าบ้างไหมเจสุเทมัยต่อจากนี้ไปดูอารมณ์เมื่อไรบ้างนัทเอาเนื้อเสียงดีกว่าเนี่ยอุปกรณ์อะไรที่ยันยันนี่คนยันยันดูด้วยมาพยองเล่นเนี่ยดูเต็มเลยสิเลยยิ่งมันจะเต็มยันยันเลยลูกมีเงินจูบไปไหมเสียเปล่ามึงเอาไปไหมเสียแต่เนี่ยลูกเดียวเนี่ยเสียแต่เนี่ย ใครๆเลยกิจสารีเปลี่ยนเอาพิเศษหน่อยเนี่ยอย่าเว้นเสียสับไปเราเดี๋ยวเราจะไปไหมเว้นใจไปอยู่กิจสารีมาพิบอะไรพิจารณาเขาเนี่ยพิเศษหน่อยไหมจะได้เนี่ยเราดีกว่าเปลี่ยนเสียสับไปคุยเรื่องปอล่ะไหมแต่ยันนี่มาคำตอบเปลี่ยนเนี่ยตัวเดียวมันเรื่องใช่ไหมในยันนี่มาเงี้ยเจ๊กันทุกทุกเจ้าเจ้าก้าวไหมตอนยันนี่มาอย่าได้คะแนนในเทิดใจด้วยไหมในยันนี่มาทุกอย่างเลยกันเลยเปลี่ยนเนี่ยตัวเดียวมันก็ยากเลยไหมในยันนี่มาตัว
ကျွန်တော်တို့ရဲ့ဒီမှာငါးရက်နေ့မှာဥတီကျပြောင်းပြီးလှုပ်တာဆင်ပြေမယ်6ရက်နေ့မထင်မှတ်ထားတဲ့ကောင်းကျင်ကံတွေတိုးတက်ခြင်းကိုရမယ်ခုနှစ်ရက်နေ့မှာမိကောင်းဆွေကောင်းထောက်ကူရခြင်းဘဝတိုးတက်ခြင်းနဲ့ကံကောင်းခြင်းတွေကိုကြုံမယ်အောက်တိုဘာလ9ရက်6ရက်9ရက်နေ့ဒီမှာကောင်းစီကောင်းဆွေပြည့်ရဲ့ကျက်တီတိုးမယ်အနာရောဂါကင်းမယ်ကောင်းကျင်ကံစမာတွေကိုရရှိနိုင်ပါလေဒီကာလအတော်အတွ
ဒီကာလအတွင်းတွင်များကြောင့်စေနောင်ရှိဖြစ်ခြင်းတွေရှိနိုင်ပါတယ်။နှစ်ခုကိုကနာကြိုးပြီးတဲ့အစိမ်းရောင်ဖြူရောင်မိခုံရောင်တို့ကိုတောင်းပြီးတော့အလို့ရှိရကိစ္စဆောင်ရွက်နိုင်ပါတယ်။အထူးပြုဆောင်ရွက်ရန်ကတော့အောက်တိုဘာလနေ့ရက်နေ့ည09:00မှနေစကြပြီးတော့တကောင်းရန်ကြိုးပြီး3ရက်နေ့အဝင်နန္ဒိုင်း20လေးမိနစ်အချိန်မှာနေကြခြင်းပြီးမယ်။ 3ရက်နေ့မနေ့ထွက်ပြူလာတဲ့နေမင်းကိုမနေ့9:00မတန်ခင်အတွင်းမှာ
Any Nasia Yabego Miana Mubido, Lucia Sana Buy, Sana Pimia Valley, Medetri, Santa Namare, Jesu de Mare.